གཟིགས་མོ་པ་ལྷན་རྒྱས་ཚང་མ་ཇུ་ལེ། ཏེ་ནེ་དེ་རིང་ཡང་ངས་བི་ཌིའོ་མ་ཁག་ཅན་ཞིག་ག་ང་ཏི་སྤྱི་ཚོགས་སི་ནང་ང་དང་དེ་རིང་ལོབ་སྔན་ཅིག་རྒྱས་སེ་ཡོད། ཏེ་སྐོར་ལ་ཙ་པིག་ཞུ་ཅེས་སི་བརྩོན་འགྲུས་ཅོ་ཞུ། ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ད་ལོ་ཁྱེར་ན་ང་ཏི་ལ་དྭགས་སི་ནང་ཧ་ལམ་ན་ནིང་ཡ་ད་ལོ་ནང་ཉིས་ཀ་མ་གནས་ལུགས་ཟུར་པེ་ག་ལེབ། ཅི་ཕི་ཡ་ཞུ་ན་ང་ཏང་ཌྲག་ཟེར་ཁན་ནི་དུག་རྫས་ཤིག་ང་ཏི་སྤྱི་ཚོགས་སི་ནང་དང་དེ་རིང་མ་ཧྲན་ཏེ་ཕེལ་ལེན་ཡོད་དེ་ནོག། ཏེ་སྐོར་ལ་ཙ་པིག་ཕ་རག་ཅིག་ཆ་ན་བསམ་སེ་ང་ཞུ་ཅེས་སི་བརྩོན་འགྲུས་ཅོ་ཞུ། ཏེ་ནེ་ཡུ་ཉེ་ཐུག་ང་རང་བསམ་པེག་བཏང་སེ་ཏེ་ནེ་ཙག་པ་རི་ཕི་ཡ་ཨར་ཊི་ཀལ་ཅིག་བྲིས་པིན་ལེ། ཏེ་ནེ་ཌྲགས་འི་གོ་རྒྱན་ནི་ཀ་ལེ། Drugs, a burning issue in Ladakh. ཏེ་ནེ་ཌྲགས་པོ་མ་དོན་རྩ་ཁག་ཅན་ཅིག་ང་ཏང་གྱུར་རེན་འདུག་ཟེར་ཁན་ཅིག་སྤྱི་ཚོགས་སི་ནང་ཞུས་པིན། ཏེ་ནེ་ག་ཟུག་ག་ང་ཏང་ཚང་མ་ཐུགས་རྒྱུས་ཨིན་ནོག། ང་ཏང་ལ་དྭགས་པོ་ཁྱེར་ན་མ་མིང་ཅན་ཨིན་ནོག་ཧ་ལེ། ཀ་བོ་ཁྱེར་ན་ང་ཏི་ཤེས་རིག་གི་ཐོག་ན་ཡ་ཁྱེར་ང་ཏི་ས་སྐྱ་ཆུ་ལྷུང་སྤོ། ཏེ་ནེ་ང་ཏང་ཞི་བདེ། ཏེ་ནེ་ང་ཏང་ཅི་ཚང་མའི་ཐོག་མ་མིང་ཅན་ཅིག་ཨིན་མིན་ལེ། ཨིན་ནའང་ཨིན་ནོག། ཏེ་ནེ་དེ་རིང་ང་ཏང་མ་ཧྲན་ཏེ་སྤྱི་ཚོགས་སི་ང་ཏང་གདོང་ལེན་ཅིག་ཁྲིམས་ངན་ནི་གདོང་ལེན་ཅིག་མཛད་དེ་འདུག་མཛད་དགོས་སེ་ཨིན་ནོག། ཀ་བོ་ང་ཏང་དུག་རྫས། ཏེ་ནེ་ང་ཏང་མང་ཆེ་གཞོན་ནུ་གུན་ནི་ནང་ང་དུག་རྫས་ཤིག་ལོབ་སྔན་ཅིག་ང་ཏང་ཕེལ་ལེན་ཡོད་དེ་ནོག་སྤྱི་ཚོགས་སི་ནང་ཏེ་སྐོར་ལ་ལེ། ཏེ་ནེ་ང་ཏང་ཀ་བོ་ཁྱེར་ན་ང་ཏང་འི་ཀ་ན་འི་དུག་རྫས་པི་ཀ་ན་སུ་སུའི་ཀ་མང་ཆེ་ཁྱད་ལེབ་འདུག་ཟེར་ན་ང་ཏང་ལེ། ཏེ་ནེ་མི་གཞོན་ནུ་གུན་ཧ་ལེ་གཞོན་པ་གུན་ནང་ཏེ་ནེ་ང་ཏང་སློབ་ཕྲུག་གུན་ཏེ་ནེ་ང་ཏང་ཚེ་པེ་ཏི་ལས་ན་མེད་ཁན་ནི་ང་ཏང་གཞོན་ནུ་ཕོ་མོ་གུན་ཏེ་གུན་ཏེ་ནེ་མང་ཆེ་ཁོའི་དུག་རྫས་སི་ང་ཏང་ཁྱད་ངན་པ་ཁོང་ཀ་ཕོག་ཡོད་དེ་ནོག། སྐྱོད་པ་སང་ཏེ་ག་ཟུག་ཤེས་ང་ཏང་ཁོ་ཆ་རུག་ཟེར་ན། མང་ཆེ་ཁྱེར་ན་ཁོང་ཁྲོ་པ་གུན་ག་གུན་ལ་ལོབས་ཆ་ཚར་ཡོད། ཏེ་གུན་ནི་ཀ་ན་ང་ཏི་གཞོན་ནུ་གུན་ནི་ཀ་ཁྱད་ལེབ་ཁན་ནང་ཅིག། ཡ་ང་ཏང་ཨིན་ན་ང་བྲིས་སེ་འདུག་ལེ། ཡ་ང་ཏང་ཕྲུ་གུ་གུན་ལ་ཅི་ཆ་རུག་ཟེར་ན་ང་ཏང་ལེ། ག་ཟུག་ཤིག་ཡོད་དེ་ཅི་ཡོད་དེ་འི་ཌྲག་ཟེར་ཁན་པོ་ཉུག་ན་ག་ཟུག་ཤིག་རག། ཁོང་ན་ཀུ་རི་ཡོ་སི་ཊི་ཆ་ཆ་ས་ལེ། ཀུ་རི་ཡས། འི་ཌྲགས་པོ་ཉུག་ན་ག་ཟུག་ཤིག་ཡོད་བསམ་ཁན་པི་ཀ་ན་ཏེ་ནེ་ལོབས་ཀུ་ལེ་ཀུ་ལེ་ཁོང་ལོབས་ཤེས། གཉིས་པ་ཁྱེར་ན་ང་ཏང་ལེ་གསུམ་པ་ཁྱེར་ན། ཏེ་ནེ་ང་ཏང་ཡང་སི་ཊྲེས་ཆ་ན་ཕྲུ་གུ་ནི་ཀ་ང་ཏང་ཁོང་སྡིག་པ་རི་གུན་ལ་ང་ཏང་ལས་སྣ་མེད་པ་ཡ་ཡོན་ཏན་སི་ལེ་སི་ལེ་ན་ཏེ་ཚེར་ཀེ་གི་ནང་ཁོང་ཏེ་ལོབས་སི་ནང་ཆ་ཆས། ཏེ་ནེ་ལས་སྣ་མེད་ཁན་ནི་ཚེར་ཀེ་གི་ནང་ཁོང་ཏེ་ཟུག་ལོབས་ངན་ནུ་ནི་ནང་ཆ་ཆས། ཡ། Influence of social media ཧ་ལེ་ང་ཏང་འི་སོ་ཤལ་མི་ཌི་ཡ་ཀ་ནང་ཁོང་ཀ་ཁྱད་ཙ་པིག་རེ་ལེབ་བེ་འགྲོ། ཏེ་གུན་ནི་བཞག་སེ་ང་ཏང་འི་ཌྲགས་སི་ལོབས་ངན་པི་ནང་ཕྲུ་གུ་ཆེན་ཨིན་ནོག་ཧ་ལེ། ཏེ་ནེ་གལ་ཏེ་ཆ་ཆ་ཏེ་ཕྲུ་གུ་ཏེ་ལོབས་ངན་པའང་ཆ་ཆ་ཏེ་ནེ་ཁོང་ངི་གཟུགས་པོའི་ཀ་ཁྱད་ལེབ་བ་ནོག་ལེ། ཏེ་ནེ་ཁོང་ངི་ཁམས་བདེ་ཀ་ཁྱད་ལེབ་བ་ནོག་ལེ། ཁོང་ངི་བསམ་པ་བཏང་བཟོ། ཏེ་ནེ་ཁོང་ངི་མེན་ཊལ་ཧེལ་ཐི་ཀ་ཁྱད་ལེབ་བ་ནོག་ལེ། ཏེ་ནེ་ཁོང་ངི་ཀུ་ལེ་ཀུ་ལེ་ནང་ཚང་ངི་ཀ་ཁྱད་ལེབ་བ་ནོག་ལེ། ཏེ་ནེ་ཀུ་ལེ་ཀུ་ལེ་ང་ཏི་ཀོ་མུ་ནི་ཊི་ཀའང་ཁྱད་ལེབ་བ་ནོག། ང་ཏི་སྤྱི་ཚོགས་སི་ཀའང་ཁྱད་ལེབ་བ་ནོག། ཁོང་ཡུལ་ལི་ནང་ང་དུག་གི་ནང་ཡ་ག་རུ་དུག་གི་ནང་ལེ། ཏེ་ནེ་ཏེ་ཕྲུ་གུ་གུན་ག་ཟུག་ཤིག་ཆ་ནུག་ཟེར་ན་ཏེ་ནེ་ལོབས་སོང་བན་ཅེ་ཁོང་ཌི་པྲེ་ཤན་ཟེར་ཁན་ཏེ་ནེ་ཏེ་སེམས་པའི་ནང་དང་ཙ་པིག་རེ་ཆ་ཆས། ཏེ་ནེ་ང་ཏང་ལེ་ཨེན་ཛའི་ཊི། ཏེ་ནེ་ཁོང་ཨེ་ཀ་ཌེ་མིག་པར་ཕོར་མེན་སི་ཀ་སློབ་གྲྭ་གི་ནང་ཁོང་སི་ལེད་ན་ཏེ་ནང་ཁོང་རྒྱལ་ལ་ཁོང་སིལ་མི་ཉན་ཅེས་ལེ། ཏེ་ནེ་ང་ཏང་ཀུ་ལེ་ཀུ་ལེ་ཁོང་སྤྱི་ཚོགས་ནང་སོ་སོ་ཨ་དུག་ཅེས། ཡ་ང་ཏང་ཀུ་ལེ་ཏེ་ནེ་ཏེ་མང་སེ་ང་ཏང་ གནས་ལུགས་རྩོག་པོ་སླེབས་པ་ཅིག་ཏེ་ནེ་ཀྲའིམ་ཟེར་ར་ཙོགས་གུན་ང་ཏང་ཆེན་ཚང་མ་མཐོང་ནི་ནོག། ཏེ་ནེ་མི་གཅིག་ན་གཅིག་ང་ཏང་སྲོག་ནང་བཏང་ཅེས་ཡ་རྐུ་ཅེས་ཡ་བཅོམ་ཅེས་ཏེ་ཟུག་གི་མི་འདྲ་མི་འདྲ་ཆ་ནོག། ཏེ་ནེ་ཏེ་སྐྱོད་པ་སང་ད་ཏེ་ཀ་ན་ང་ཏང་རྟིང་མཇུག་ག་ང་ཏང་ཅི་ཆ་ནོག་ཟེར་ན། ཏེ་ནེ་ཝའི་ལེན་སི་ཟེར་ར་ཙོགས་རྩོད་པ་ཏེ་ཟུག་ཆ་ཅེས་ནང་མཉམ་པོ་ཏེ་ནེ་མི་ཚེ་ཏེ་ནེ་ནོ་ང་ཏི་སྲོག་གི་གང་གོད་ཁ་སླེབས་ཅེས་ཁོང་ནང་ཆེན་ནི་ནོག་ཡ་ལེ། ད་སུའི་ཀ་ཁག་ཕོག་འདུག་ཟེར་ན་ང་ཏང་མང་ཆེ་ཕ་མ་ཏེ་ནེ་སློབ་གྲྭའི་དགེ་རྒན་གུན་ནི་དུས་རྒྱུན་ཁོང་གི་ཀ་ནང་རྟགས་བོར་ཅེས་ས་ལེ། ཏེ་ནེ་ཏེ་ཕྲུ་གུ་ནི་ཁྱེར་ན་ཏེ་གུན་ནི་གང་ཏང་ནང་རྟགས་བོར་ཅེས་སློབ་གྲྭའི་ནང་དགེ་རྒན་ནི་ནང་རྟགས་བོར་རེ་ཁོང་ངི་བེག་གུན་སྐུལ་ལི་བེག་ཡ་ཅན་ཌ་གུན་ཙ་པིག་རེ་ཏུས་ཏུས་སི་ཀ་ལྷོང་ཅེས་ཟེར་ར་ཙོགས་རེ་ཡ་ཁོང་ན་ང་ཏང་སྤྱོད་ལམ་མི་ཀ་ཙ་པིག་འགྱུར་བ་ཡོང་འདུག་ག། ཏེ་ཕྲུ་གུ་ག་ཟུག་ཞིག་གི་ཁོང་ངི་བི་ཧེ་ཝི་ཡར་ང་ཏང་མེན་ཊལ་བི་ཧེ་ཝི་ཡར་ག་ཟུག་ཞིག་ཆ་རུག། འགྱུར་བ་ཡོང་འདུག་ག། སོ་སོ་འ་འདུག་འདུག་ག་ཡ་ཕྲུ་གུའི་ང་ཏང་ཁམས་བདེ་སོག་པོ་ཆ་རུག་ཏེ་ཚང་མའི་ཀ་ནང་རྟགས་བོར་ཅེས་ཁང་པའང་བོར་ཅེས་ས་ལེ། ཏེ་ནེ་ཏེ་ཀ་ན་ང་ཏང་ཀུ་ལེ་ཀུ་ལེ་ང་ཏང་ཅི་ཆ་ནོག་ང་ཏང་ལ་དྭགས་སི་ནང་ག་ཟུག་ག་སླེབས་སོང་ནོག་ཟེར་ན། གཅིག་པ་ད་ང་ཏི་སི་ཊྲེ་ཊེ་ཇིག་ལོ་ཀེ་ཤན་ཏེ་ནེ་ཊུ་རི་ཛམ་ང་ཏང་སྐོར་ཡང་སྤ་མ་མང་པོ་ཕྱི་རྒྱལ་ལི་ཟེར་ནང་ཡ་ང་ཏི་རི་རྒྱ་གར་རི་ཟེར་ནང་ཏེ་ཚང་མའི་ཁྱད་ཅིག་སླེབས་ནི་ནོག། ཡ་ང་ཏི་རྒྱ་ལམ་ཁག་གཉིས་གསུམ་ཅིག་ན་ང་ཏང་ཡང་ཡུལ་ཁག་གུན་ནང་འབྲེལ་ལེ་ཡོད་དེ་ནོག། ཏེ་ཕྱོགས་ན་སླེབས་ཅེས་ཡ་ང་ཏང་གནམ་གྲུའི་ནང་ངང་སླེབས་ཡོད་འགྲོ། ག་ཟུག་ག་སླེབས་ནང་ཏེ་ཚང་མ་ང་ཏང་སླེབས་སེ་ནོག། སྤྱི་ཚོགས་སི་ནང་ག་ན་སླེབས་ནང་ཡ་ལེ། ཏེ་ནེ་ད་ང་ཏང་གཞུང་སར་ཀར་ཁོ་རང་ལྟ་ནོག་ཧ་ལེ། ཏེ་ན་ཙོགས་ལ་ལོ་ཨིན་ཕོར་སི་མེན་ཊ་ཨོ་ཐོ་རི་ཊི་ཟེར་ནོག་པ། དག་ས་ང་ཏང་པུ་ལིས་གུན་ཟེར་ར་ཙོགས་ཏེ་གུན་ནི་ཁོ་རང་གུན་ནི་ཕྱག་ལས་མ་གང་ཤན་མཛད་དེ་ཅིག་ཟུམ་མེན་བཙོང་ཁན་གུན་ཇ་ག་ཇ་ག་ད་ཁོང་ཁྱི་ནེ་ཕར་ལ་ཁྱོངས་སེ་ཏེ་ཚང་མ་ཁྱི་ང་ཏང་ཊྲེ་ནིང་བཏང་སེ་ཏེ་གུན་པ་ཏ་ཅོ་ཁན་ཁྱོངས་སེ་ང་ཏང་དག་ས་ནུབ་རེ་ནོརཐ་པུ་ལུ་ཟེར་ར་ཙོགས་སོ་ན་མ་རག་ཟེར་ར་ཙོགས་ཏེ་ཚང་མའི་ཀ་བོ་རེ་ཟུམ་མེན་ནི་ནོག། ཁོང་ཕྱག་ལས་གང་ཤན་མཛད་དེ་ནི་ནོག། ད་ཁོང་གཅིག་པོ་མེན་པ་ཏེ་ནེ་ང་ད་རེ་ང་ལ་ཞུ་ཁན་ཙོགས་ལ་སློབ་གྲྭའི་ང་ཏང་ཁག་ཆེན་མོ་ཆ་ནོག། རི་ལི་ཇས་ལི་ཌར་སི་ང་ཏང་ཆོས་ལུགས་སི་ང་ཏང་རིན་པོ་ཆེ་ཟེར་ར་ཙོགས་ཡ་ང་ཏང་ཇུ་མེ་ཞག་ང་ཏང་ཨི་མམ་ཚང་མ་མོལ་དགོས་ཤེས། ཏེ་ནེ་ང་ཏང་ཡུལ་ལི་ཚོགས་པ་མི་འདྲ་མི་འདྲ་ཡོད་དེ་ནོག། ང་ཏང་ཨ་མ་ཚོགས་པ་ཟེར་ར་ཙོགས་ཡ་ཡུལ་ལི་ང་ཏང་ཚོགས་པ་ཏེ་ནེ་ཏེ་ཚང་མའི་ཕྱག་ལས་མ་མི་རེ་རེ་ནང་རེ་རེ་ཨིན་ཌི་བི་ཇུ་ཨལ་རེ་རེས་ཁག་ཁུར་རེ་ཁོང་ཚང་མ་ཏེ་ནེ་བསླབ་བྱ་བཏང་ཅེས་ཏེ་ཚང་མ་ཅི་ཅོ་ཉན་ཅེས་ཡོད་ནང་ང་ཏང་རེ་རེ་ནང་རེ་རེ་ཀ་ཁག་ཕོག་སེ་ཨིན་ཅ་འདུག་ད་ལེ་ཧ་ལེ། ད་སྐྱོད་ང་ཏང་ཡུལ་མང་པོའི་ནང་ང་ཏང་ཨེ་ཝེར་ནེས་ཀེམ་པེན་མང་པོ་འགྲུལ་ལེ་ནི་ནོག། ད་ཏེ་ཌྲག་སི་རྒྱབ་འགལ་ལ། ཨིན་ནའང་ཏེ་གུན་ང་ཨིན་ནའང་ང་རང་འདྲི་ཁན་ནང་བཞིན་ལ་ཏེ་མ་ཏན་ཏན་སྦྱོང་བརྡར་ཐོབ་ཁན་ཊྲེནཌ་ང་ཏང་མཁས་པ་གུན་ནི་སལ་དགོས་ཤེས་ཁག་ཅན་འདུག་ཡ་ལེ། ཏེ་མེན་ན་ང་ཏང་ཅི་ཆ་རུག་ཁོང་ལེ་ཨན་ཨིན་ཊེན་ཤ་ནལ་ལི་ཏེ་ཚང་མ་ཤད་བཟོ་མ་ཤེས་ན་ཏེ་ནེ་ཕྲུ་གུ་ལ་ཏེ་སྐོར་ལ་ང་ཏང་རྒྱབ་འགལ་ལ་ཏེ་མོལ་ཅེས་པ་སང་ཁོང་ང་མང་ཆེ་ཏེ་སྐོར་ལ་རྒྱུས་ཅོ་ཁན་ཙོགས་ཤིག་ཡང་འགྱུར་ཆ་ཅེས་ཨིན་ཅ་འདུག་ཡ་ལེ། སུ་ཡོངས་པོ་ང་ཏང་ཏེ་སྐོར་ལ་ཤད་ན་ཀ་ཏོ་ཏེ་ནེ་ཌྲགས་པོ་ག་ཟུག་ཤིག་ཡོང་ཅན་ག་ན་ཐོབ་ཅན་ཏེ་ནེ་ག་ཟུག་ག་བཀོལ་དགོས་ཤན་སྣུམ་ཆ་ན་ཡ་ཅི་ཏེ་ཚང་མ་ཤད་བཏང་ན་ཏེ་ནེ་ཕྲུ་གུ་ལ་ཏེ་ནེ་མང་ང་ལོབ་ཤེས་ཡང་འཇིགས་པའི་ཙོགས་ཤིག་ཆ་རུག། ཏེ་ཕི་ཡ་སུས་ང་ཏང་སལ་ལེད་ནང་ཏེ་ནེ་ང་ན་ཁམས་བདེ་ལས་ཁུངས་སི་ཡ་མཐོང་ངོམ་ཤ་ནི་ང་ཏང་མི་རེ་ཡ་ང་ཏང་ཊྲེ་ནིང་མཛད་ཁན་སུ་ཡོད་ན་ཏེ་གུན་ནི་སལ་དགོས་ཤེས་པོ་ཁག་ཅན་གྱུར་འདུག་ཟེར་ང་འདི་ཀ་ཞུས་སེ་ཡ་ལེ། ཏེ་ནེ་ད་ང་ཏང་ད་འི་སྐོར་ལ་ཅི་ཅོ་ཨིན་ཟེར་ན་ང་ཏང་འི་སྐོར་ལ་ང་ཏང་སྐུལ་གུན་ནི་ནང་ཀོ་ལེཇ་གུན་ནི་ནང་ཀོན་སི་ལིང་བོར་ཅེས་ཝརཀ་ཤོབ་ཅོ་ཅེས་འི་སྐོར་ལ་ཧ་ལེ། ཏེ་ནེ་ང་ཏང་ཕ་མ་གུན་ནི་ཀ་ཅི་ཁག་ཕོག་ཏོ་ཟེར་ན་ཕྲུ་གུ་གུན་ནང་མ་ན་ཨོ་པན་ཀོ་མུ་ནི་ཀེ་ཤན་ང་ཏང་ཕ་རེང་ཀ་ལི་ཁོང་ནང་འབྲེལ་ཡོང་དགོས་ཤེས་ལེ། ཕྲུ་གུ་ནི་ང་ཏང་བི་ཧེ་བི་ཡར་ཅེན་ཇི་ཀ་མོ་ནི་ཊར་མཛད་ཅེས། ཁོང་ངི་ནང་ཅི་སྤྱོད་པའི་ཀ་སྤྱོད་ལམ་མི་ཀ་ང་ཏང་འགྱུར་བ་རེ་ཡོང་ང་མི་རུག་ག། ཡ་སྐུ་སེ་ཁོང་ངི་ང་ཏང་གོས་ལག་གི་ང་ཏང་ཅན་དྲ་དེ་ཟེར་ར་ཙོགས་མལ་ས་ཟེར་ར་ཙོགས་དེ་ཚང་མའི་ནང་ཅི་ཏོང་ཁུར་རེ་མི་རུག་ག་ལྟ་ཅས་ཕ་མ་ངུན་ནི་ཧ་ལེ། དེ་ནས་དེ་ན་ཙོགས་ལ། ཀ་ངུན་ལ་ལོབས་ཆ་ཚར་རེ་ཡོད་ཧ་ལེ། ད་ཕྲུ་གུ་ཁ་ཅིག་མ་ན་ཆ་ཚར་རེ་ཡོད་ན་དེ་ནས་དེ་ངུན་ང་ཏང་གཞུང་སར་ཀ་རི་ཕྱོགས་ན་མ་གྲ་སྒྲིག་ལ་དྭགས་ལ་རྒྱལ་ལ་མཛད་དེ་ཡོད་དེ་ནོག། དེ་ངུན་ནི་ནང་ང་སླེབས་བཅུག་ཅས། དེ་ནས་ཁོང་ཡང་ང་ཏི་མི་ཚེ་ཕུད་སྟངས་ནོར་མལ་ང་ཏང་ལའིཕ་ཕུད་བཅུག་ཅས་སི་ཕི་ཡ་ཁོང་བརྩོན་འགྲུས་མཛད་དགོས་ཤེས་སང་ཁག་ཅན་ཡིན་ནོག། ཅི་ཕི་ཡ་ཞུ་ན་ཁོང་ང་ཏི་སྤྱི་ཚོགས་སི་ང་ཏང་ཀ་མིག་ལུས་མཁན་པོ་བཞག་སེ་ཁོང་དེ་ལོབས་སྒན་པའང་སོང་སེ་ནོག། ཁོ་རང་ངོ་ནི་གཅིག་པེ་ཀ་ང་ཏང་སྙད་ག་ལང་བཀལ་ཉན་ཅས་མེད་ནོག་ལེ། སྤྱི་ཚོགས་སི་ནང་དེ་ཙོགས་སི་ཧ་ལད་ཅིག་འགྱུར་ཆ་མཁན་པོ་ང་ཏང་ཕྱི་མི་ཚང་མ་ནང་ང་ཏང་སྤྱི་ཚོགས་སི་མི་ཚང་མའི་ཀ་དེ་འགན་ཅིག་ཕོག་སེ་ཆ་འདུག་ཧ་ལེ། ད་ང་ཏང་ཅི་མཛད་དེན་ཟེར་ན། དེ་ངུན་མེད་ཅས་སི་ཕི་ཡ་དེ་ནས་ཡུལ་ཡུལ་ལི་ནང་ང་ཏང་སྤོརཊས་ཨེག་ཊི་བི་ཊིས་ཟེར་ར་ཙོགས་ཕྲུ་གུ་ངུན་མ་སེམས་ད་ལེ་མ་བོར་ར་ང་ཏང་ཡ་རྩལ་ཡང་ཟིན་འགྲོ་ཡ་ང་ཏང་སྐོར་ཡང་ལ་ཁྱེར་ཅས་ཟེར་ར་ཙོགས་ཀ་ན་ཀར་ཡང་ཤུགས་སེ་བོར་ཅས། ཁོང་ཡི་ལོབས་སྒན་ངུན་ཡང་ཆ་མ་བཅུག་ག་དེ་བོ་ཁག་ཅན་ཡིན་ཆ་འདུག་ལེ། དེ་ནས་ཁོང་ང་སྐིལ་ཌེ་བེ་ལོབ་མེནཊ་ཕྲུ་གུ་ངུན་ནི་ད་དག་ས་ང་ཏང་ལ་ཞིག་མ་ཐོབ་པ་ཡོད་ནང་དེ་ནས་ཡུལ་ཡུལ་ལི་ནང་ང་ཏང་གྲ་སྒྲིག་བཅོས་སེ་ཁོང་ང་དེ་ནས་ཊྲེ་ནིང་རེ་སལ་ཅས་ཕྱག་ལས་མི་འདྲ་མི་འདྲ་ང་ཏང་ཊེག་ནི་ཀལ་ང་ཏང་ཊེག་ནི་ཀལ་ལི་ཐོག་ག་ཊྲེ་ནིང་སལ་ཅས་དེ་ཚང་མའི་ཁོང་ང་ཨོ་པོར་ཅུ་ནི་ཊིས་ང་ཏང་བཏང་དགོས་ཤེས་ཡིན་ཆ་འདུག། སྤྱི་ཚོགས་སི་ཁག་ཕོག་སེ་ནོག་ཧ་ལེ། དེ་ནས་ང་སྔ་ལ་ཞུ་མཁན་ནང་བཞིན་གཞུང་སར་ཀར་ཅིག་ཅིག་ག་ཡུ་ཕངས་སེ་བོར་ན་ཡི་ལོབས་སྒན་པའི་ཀ་ན་ང་ཏང་ཐར་ཅས་མེད་ནོག། ང་ཏང་ཚང་མའི་ཀ་ཁག་ཕོག་སེ་ནོག་ལེ། ཚང་མ་ཧུ་ཤར་ཅོས་སེ་འདུག་དགོས་ཤེས་ནོག། ཚང་མ་ཡི་སས་པི་ཤས་ཨེག་ཊི་བི་ཊིས་ཅི་ཚང་མའི་ཀ་ང་ཏི་བི་ཇིལ་འདུག་ཅས་ང་ཏང་ནང་རྟགས་ཅོས་སེ་འདུག་ཅས་པོ་ཁག་ཅན་ཡིན་ཆ་འདུག། དེ་ནས་ང་ཏང་ལ་དྭགས་པོ་ཁྱེར་ན་ཨི་ཀ་ན་ཐར་ཅས་སི་ང་ཏང་ཚང་མ་རེ་བ་སྨོན་ལམ་ཅིག་ཅོ་ཉན་ཅས་སི་ནོག་དེ་ཙོགས་ཅན་ལ་ཟེར་ན་ཧ་ལེ། དེ་ནས་ང་ཏི་གཞོན་ནུ་ཁྱོག་ཐོང་ངུན་མ་འོངས་པའི་ལ་དྭགས་བཞེངས་མཁན་ཡིན་ནོག། ཁོང་སྐྱོབ་སེ་བོར་ན་ང་ཏི་ལ་དྭགས་པོ་སྐྱོབ་སེ་ནོག། དེ་ནས་ཁོང་མ་སྐྱོབ་ན་ཀ་ཏོ་དེ་རིང་ང་ཏི་ཁྱིམ་མཚེས་པའི་ཕྲུ་གུ་ཡ་ཡུལ་པའི་ཡང་ཕྲུ་གུ་རེ་ལོབས་སྒན་ནི་ནང་མཐོང་བ་འགྲོ། ཐོ་རེ་ང་ཏི་ཕྲུ་གུ་གང་ཏན་ཏན་དེ་བོ་སླེབས་ཅས་ཡིན་ནོག། དེ་ཕི་ཡ། དེ་ཞག་པོ་ཚུགས་པ་ང་ཏང་མ་སྲུང་ང་། དེ་ནས་ཅི་ཉན་ཡང་ཉན་མི་རེ་ནང་རེ་རེ་ཀ་ཁག་ཕོག་སེ་ནོག། ང་ཏི་ཡོང་ཅས་སེ་ནས་སྤྱི་ཚོགས་པོ་གཙང་མེད་གྱུར་ཚུགས་ཅས་སི་ཕི་ཡ་ཚང་མའི་ཀ་འགན་ཕོག་སེ་ནོག་ཡ་ལེ། སྐྱོད་པ། དེ་ཕི་ཡ་ང་ཏི་ལ་དྭགས་པོ་མ་སྔན་ན་མ་ན་ཚང་མ་གཅིག་ན་གཅིག་མཐུན་འབྲེལ། དེ་ནས་ཤེས་རིག་ཕྱུག་པོ། མིང་ཅན་ཡིན་ནོག། དེ་ན་ང་ཏང་ལུས་ཤུགས་ཅས་སི་ཚང་མ་ལོག་སེ་ང་ཏང་ཚང་མ་ཕྱག་ལས་མཛད་དགོས་ཤེས་པོ་ཁག་ཅན་ཡིན་ཆ་འདུག་ཡ་ལེ། དེ་ནས་དེ་ན་ཙོགས་ཤིག་མེད་ནས་ང་མི་ཞུ། བི་ཌིའོ་རིང་པོ་ཆ་རུག་ལེ། དེ་ནས་ཚང་མས་ཨི་ཀ་ཕྱག་ལས་མཛད་དགོས་ཤེས་པོ་ནི་མ་ཁག་ཅན་ཅིག་གྱུར་རེ་ནོག་ལེ། དེ་ནས་ཚང་མ་ལ་ཇུ་ལེ། ཡང་ཨི་བི་ཌིའོ་ནང་ངས་ཀ་ན་ཟེར་ཅེས་ལ་ཅི་ཏོང་ནོར་འཁྲུལ་རེ་སོང་སེ་ཡོད་ན་ཚང་མར་དགོངས་པ་སལ་ལ་མཛད་ཞུ་ཅེས་ཡིན། དེ་ནས་ང་ཏི་ལ་དྭགས་པོ་ཨི་ཌྲག་སི་ལོབས་སྒན་པའི་ཀ་ན་ཐར་ཅིག་ཟེར་རེ་ང་རེ་བ་སྨོན་ལམ་ཡིན་ལེ། ཚང་མ་ཧུ་ཤར་མཛད་ཅིག། ཚང་མ་ཧུ་ཤར་མཛད་ན་ང་ཏང་ཨི་ཀ་ནང་མི་ཐར་ཅེས་སི་ང་ཏང་ཅང་ཁོ་མེད་པ་ནོག། ང་ཏང་ཚང་མ་ཞག་ཞིག་ཡིན་ན་ཏན་ཏན་ལ་ང་ཏང་ལ་དྭགས་པོ་ཌྲགས་ཕི་རི་ཅོ་ཉན་ཅེས་ཡིན་ནོག། ཚང་མ་ལ་ཇུ་ལེ།